ຟ້າຫຼັງຝົນຍ່ອມສົດໃສສະເໝີ ຄືຈັ່ງບຸນມື້ນີ້ແຫຼະ ແລກເລີ່ມເດີມທີອີ່ຫຼີກະ ແມ່ດອກໄມ້ອາດຊິບໍ່ໄດ້ຕັ້ງໃຈຈ້ອຍວ່າເປັນເຈົ້າພາບກະຖິນໃຫຍ່ເນາະ ບາດມີເຫດປັດໄຈພາພະໄປຮັບເງິນທຳມະກາຍ ປາກົດວ່າບໍ່ໄດ້ ກໍເລີຍຕັດສິນໃຈດ້ວຍບຸນນັ້ນລະ ອັນຄົນບໍ່ມີບຸນນີ້ບໍ່ກ້າຕັດສິນໃຈ ເງິນກໍບໍ່ໜ້ອຍເນາະ ເລີຍວ່າ 10,000 ເປັນເຈົ້າພາບ ພີ່ນ້ອງກໍມາສົມທົບ 50,000 ເນາະ ທັງນັ້ນທັງນີ້ກໍລວມ ຄິດວ່າຊິໄດ້ຫຼາຍຢູ່ ກໍພາບທີ່ປະທັບໃຈຄືຜູ້ເປັນເຈົ້າພາບ 50,000 ແລ້ວຖືຂັນເນາະ ຂັນຫຼວງພໍ່ກໍຊອມເບິ່ງ ນັ້ນ ມາຈາກເມືອງນອກເນາະ ເປັນຍາດໝູ່ເຮົານີ້ຫວາ ຫຼວງພໍ່ກໍຫຼຽວເບິ່ງ ລາວຊິຖືຂັນໄປຊົງໃດນັ້ນນະ ແລ້ວກໍລາວຖືຂັນນີ້ຄ່ອຍໝອບໄປນຳແມ່ໃຫຍ່ພໍ່ໃຫຍ່ນັ່ງຢູ່ຈັ່ງຊີ້ລະ ລາວ ລາງຄົນກໍຄ້ານ ລາງຄົນກໍຄຸກເຂົ່າໄປ ວ່າຊັ້ນ ຜູ້ໃຫ້ກໍບໍ່ໄດ້ໃຫ້ຫຼາຍປານລາວເດ້ ແຕ່ວ່າລາວກໍອ່ອນນ້ອມຖ່ອມຕົນນັ້ນນະ ນີ້ຄືມັນເປັນການສອນຄົນວ່າ ການຊິມີຫຼືບໍ່ມີນັ້ນ ຕ້ອງສະແດງອອກເຖິງອັນຈິດໃຈທີ່ຍິ່ງໃຫຍ່ນັ້ນນະ ບໍ່ປະໝາດວ່າເງິນໜ້ອຍເງິນຫຼາຍ ຄືແມ່ນລາວໃຫ້ຫຼາຍ ແຕ່ວ່າລາວບໍ່ປະໝາດວ່າ ບໍ່ປະໝາດນັ້ນນະ ວ່າໄປຂໍກັບຄົນນີ້ ເຂົາຊິໃຫ້ໜ້ອຍກວ່າເຈົ້າຂອງ ຫຼືໃຫ້ຫຼາຍນະ ເຮົາເບິ່ງແລ້ວກໍແມ່ນໃຫ້ໜ້ອຍກໍເຄົາລົບຊັບສິນສະລິງຄານຜູ້ເຂົາໃຫ້